ବୋଲେ ବତକ। ହଁ, ବତକ, ବତକ ଏନ୍ତା ସେ ପୁରା ତାର ଡୁଣ ମୁଡ ସବୁ ଦିଶୁଛି। ये नॉन वेज। देखिए ଗାଇସ୍, ଏଟା ହଉଛେ ଭ୍ୟାନିଲା ପ୍ଲାଣ୍ଟ, ଯେନ୍ଟା ଆଇସ୍କ୍ରିମ ରେ ୟୁଜ କରା ହେସି। କେଜି ହଉଛେ 30 ରୁ 40 ହଜାର। ଜୁହାର, welcome to Apple and Pear. ଇଟା ହଉଛେ ଆମର କାଜିରଙ୍ଗା ଭ୍ଲଗ ପାର୍ଟ 2। ଆଉ ଆଜି ଆମେ ଆସିଛୁଁ ଅର୍କିଡ ପାର୍କ, ଯେନ୍ଟା କି କାଜିରଙ୍ଗା ପାଖେ ହିଁ ଅଛେ। ଚାଲୁନ୍ ସେଠାନକେ ଯାଇକରି ବୁଲମା। ତାପରେ ଆମେ ଏଇଟା ଭିତରକେ ଏଣ୍ଟ୍ରି କନୁ, ଆଉ ଇନେ ସବୁ ଗାଇଡ୍ ମାନେ ଥିଲେ, ଯେନ୍ ମାନେ କି ସବୁ ପ୍ଲାଣ୍ଟ ବିଷୟରେ ଡିଟେଲ୍ସ ପୁରା ବୁଝେଇ ଦଉଥିଲେ। सुगंध भी है, कर सकते हैं। ଦିମାଗ ଖରାପ ହେଲା ନା? हाँ, आ रहा है। ଆସୁଛେ, ଆସୁଛେ, ବଢ଼ିଆ ବାସ୍ନା। ये देखिए, भांदा ऑर्किड है, कोई सॉइल नहीं है। हाँ, सब हवा से लेते हैं, एटमोसफेयर से। ये सब एरियल रूट्स है, इसमें एब्जॉर्ब कर लेते हैं। ऑलरेडी लीफ ग्रीन है, क्लोरोफिल है, फोटोसिंथेसिस खुद कर लेते हैं। ଦେଖ ଏଇଟା। ओनली फिजिकली सपोर्ट चाहिए। ବିନା ପାନି ମାଟିରେ ହିଁ। पानी, पानी चाहिए। ପାନି। पानी चाहिए, स्प्रे। ପାନି ଖାଲି ଆଉ ସ୍ପ୍ରେ କରସନ୍ ପାନି। ବିନା ମାଟିରେ ହିଁ ଗଛଟା ହାୱାରେ ଏକା। ये सब छोटा छोटा ऑर्किड है। ये है टेनियोफाइलम ग्लैंडुलोसम, इनका साइज है 1.2 mm, 2 मिलीमीटर। ये लीफलेस ऑर्किड है, लीफ नहीं है। And ये आएगा। ଏଟା ମଧୁ, କାଁ ବୋଲସନ୍ କି? ମହୁମାଛି। ମହୁମାଛି ଏନ୍ତା ପୁରା ଦେଖ। ମହୁମାଛି ଏନ୍ତା ତାର ଫୁଲ ମାନେ ଦିଶୁଛି କି ନି? चलो, चलो, नेक्स्ट, नेक्स्ट। नेक्स्ट। ये कैटलिया। कैटलिया। क्या है? डेंड्रोबियम। डेंड्रोबिया। इनका बहुत कलर्स है। ସବୁ ଅର୍କିଡ ଏଇଟା। बुके ज़ोनिंग में बहुत यूज होते हैं डेकोरेशन के लिए। तो सब ऑर्किड का स्मेल नहीं है, ओनली 20% का होते हैं। देखिए, ये इनका शेप देखिए, डक, डक जैसा शेप है। डक। हाँ, डक जैसा। हाँ, हंस, हाँ, हंस की तरह। दिखाओ। ये माउथ है, ये सब विंग्स, विंग्स जैसा। थोड़ा ऐसे ऐसे दिखाओ। विदाउट टच है। ଏଟା ଡକ୍ ଏନ୍ତା ସେପ୍। ଡକ୍ ବୋଲେ ବତକ। ହଁ, ବତକ, ବତକ ଏନ୍ତା ସେପ୍, ପୁରା ତାର ଡୁଣ ମୁଡ ସବୁ ଦିଶୁଛେ। ପୁରା ଦେଖୁନ୍ ଭଲସେ। ଆରେ ଦେବା! ଦେଖୁନ୍। एंड ये है सिम्बिडियम ऑर्किड, सिम्बिडियम डायनम। इनका भी सीजन है, सभी का अलग अलग है फ्लावरिंग टाइम। ये डेंड्रोबियम है, ये वांडा ऑर्किड। एंड ये देखिए, ये फूल कल खिला था। छोटा छोटा। मुरझा गया, ओनली 8 आवर्स के लिए फूल रहेगा। ଇ ଫୁଲ କେ ଦେଖ। ଏଟା ଖାଲି 8 ଘଣ୍ଟା ନ ଫୁଲ ହେଇକି ରହେସି, ତାପରେ ମୁରଝେଇ ଯାଏସି। ଏଟା ଦେଖ। नाम क्या है? डेंड्रोबियम। डेंड्रोबियम। डेंड्रोबियम सोनिया। ଇ ଫୁଲର ନାଁ ହଉଛେ ଡେଣ୍ଡ୍ରୋବିୟମ। डेंड्रोबियम। ହଁ, ଏଟା ଥରେ ଫୁଟଲା ବେଲେ ଥରେ ଫୁଟଲା 2-3 ମାସ ତକ ନି ମହଲେ। ଏଟା ବୁକେ ମାନକେ ୟୁଜ କରା ହେସି। बहुत ही सुंदर दिखता है। क्या बोलते हैं? Dance. Dancing lady. Dancing lady. ये देखिए, डांसिंग लेडी। ଡାନ୍ସ କରତା, ଡାନ୍ସ କରୁଛେ, ଡାନ୍ସ କରୁଛେ, ଏନ୍ତା ଦିଶୁଛେ। ଦେଖୁନ୍, ଦେଖ, ଦେଖୁନ୍। एकदम। ये पूरा ग्रुप डांस किया। ये दिखाओ। ଏଟା ଦେଖୁନ୍, ଗ୍ରୁପ ଡାନ୍ସ କରୁଛନ୍, ଏନ୍ତା ଦିଶୁଛେ। ଇ ଫୁଲର ନାଁ ଡାନ୍ସିଂ ବାଲା ନାଁ ଗୁଟେ। ଏଟା ଗ୍ରୁପ ଡାନ୍ସ କରୁଛନ୍ ଏଟା। ନି ଲାଗେ, ଯାହା ତଲେ ବି ନି ହୁଏ, ଏଟା ଉପରେ ଏନ୍ତା ଝୁଲେଇ ଦେଇଥିଲେ, ସେ ପାଏନ୍ ଟିକେ ଟିକେ ଛିଚା ମାରୁଥିଲେ, ତାମାନେ ଇ ଗଛଟା ତାମାନେ ବଞ୍ଚିକି ରହିଯାଏସି ସବୁଦିନ ଲାଗି। ସବୁ ଶିଉଲି ମାନେ, ଏଟା ବିଭିନ୍ନ ପ୍ରକାର ଶିଉଲି ମାନେ। ଯାହା ଯାହା ଦେଖୁଛ ସବୁ ଉପରେ ଓହ୍ଲା ହେଇଛି। ଦେଖ ଏଇଟା କୀଟ ପତଙ୍ଗ ଏନ୍ତା ଫୁଲ, ପୁରା ଜୁମ୍ କରି ଦେଖ। ଏଇନେ 800 ପ୍ରକାର ଏଇନେ ସବୁ ପ୍ଲାଣ୍ଟ ଅଛି। ये तो ओरिजिनल वनीला है ना, बहुत ଏଟା ହଉଛେ ଭ୍ୟାନିଲା ପ୍ଲାଣ୍ଟ, ଯେନ୍ଟା ଆଇସ୍କ୍ରିମ ରେ ୟୁଜ କରାହେସି। ଦେଖୁନ୍ ଆଜି ରିଏଲ। ରିଏଲ ଦେଖୁନ୍। किलो, पर किलो 30 टू 40,000 मिनिमम। वाह। ଏଟା କେଜି ହଉଛେ 30 ରୁ 40 ହଜାର। ଦେଖୁନ୍। पर किलो। ଆର୍ ଏଟା ହଉଛେ ସେ, ଦେଖ ତ, ଏଠାନୁ ସେ ଭ୍ୟାନିଲା ଫ୍ଲେଭରଟା ନିଆଯାଏସି। ଏଟା ଯେନ୍ ଅଛି। ଦିଶଲା? ହଁ। ଏନୁ ସେ ଭ୍ୟାନିଲା ଫ୍ଲେଭର ନିଆଯାଏସି ତ? ଏ ଫଟୋ ଖିଚିଦେବୁ କାକା। ବନସ୍ପତି। Carnivorous plant. Carnivorous plant. ये सारे ପରଜୀବୀ। Venus fly trap. ପରଜୀବୀ। ମାଛି। ଅଲଗା ଅଲଗା ଉପରେ ଡିପେଣ୍ଡ କରସନ୍ ମାନେ। ପରଜୀବୀ। ପରଜୀବୀ ପ୍ଲାଣ୍ଟ ମାନେ ଏଟା, ପରଜୀବୀ ଗଛ ମାନେ। ये नॉन वेज। देखिए गाइस। ଦେଖ। ଦେଖ ପିଲେମାନେ, ଇଟା ହେଲା ନନ୍ ଭେଜ ପ୍ଲାଣ୍ଟ। ଇମାନେ ନନ୍ ଭେଜିଟେରିଆନ। ହେଲା, ହେଲା, ହେଲା। ଓ ମାଛ ମାଂସ। ଏ ଦେଖ, ଭେନସ୍ ଫ୍ଲାଇ ଟ୍ରାପ୍। ଟ୍ରାପ୍ ଇନା ଯେ ବସିଦେବା ମାଛି ବୋଇଲେ ସେଟା ଖାଇ ଦେବା। କହ, କହ। ଇଟା ହଉଛେ ବଟରଫ୍ଲାଏ, ପ୍ରଜାପତି ଫୁଲ। ଦେଖୁନ୍, ପୁରା ଜୁମ୍ କରି। ପ୍ରଜାପତି ଫୁଲ। ବଟରଫ୍ଲାଏ ଭଳିଆ ହେଇଯିବ। ବଟରଫ୍ଲାଏ ହେଇ ପୁରା ବହୁତ ସୁନ୍ଦର ଦିଶୁଛେ। ସୋ ବ୍ୟୁଟିଫୁଲ। ଆସ ବୋଲେ ଆସାମର ଚାରି ପ୍ରକାର ଡାନ୍ସ ଦେଖାମୁ, କେନ୍ତା ନାଚୁଛନ୍ ଯେ ସବୁ, ବିହୁ ଡାନ୍ସ ବି। ଆସାମର ଫେମସ୍। ଜଲଦି ଜଲଦି ଆସ, ଆସାମର ଫେମସ୍ ଡାନ୍ସ ଦେଖାମୁ, ବିହୁ ଡାନ୍ସ। For sale. Restaurant ବି ଅଛି। ଇ ପାର୍କରେ ସବୁ ଇଭିନିଂରେ କଲଚରାଲ ପ୍ରୋଗ୍ରାମ ମାନେ ହେସି, ଯେନ୍ଟା କି ଆଜି ଇଟା ହଉଛେ ମିସିଂ ଟ୍ରାଇବର ଗୁମରାଙ୍ଗ ଡାନ୍ସ, ଯେନ୍ଟା କି ଆସାମର ଗୁଟେ ଫେମସ୍ ଡାନ୍ସ। ଇ ଅର୍କିଡ ପାର୍କଟା ଏସିଆର ସବକର୍ନୁ ବଡ଼ ଅର୍କିଡ ପାର୍କ। ଇନେ ବହୁତ ପ୍ରଜାତିର ଅର୍କିଡ ଅଛେ। ଅର୍କିଡ ମିନ୍ସ ହଉଛେ ଶିଉଲି। ତାପରେ ଇଟା ଷ୍ଟାର୍ଟ ହେଲା ବିହୁ ଡାନ୍ସ, ଯେନ୍ଟା କି ଆସାମର ସବୁଠାରୁ ଫେମସ୍ ଡାନ୍ସ। ବହୁତ ବଢ଼ିଆ ବଢ଼ିଆ ଷ୍ଟେପ୍ ମାନେ କରୁଥିଲେ, ବହୁତ ବଢ଼ିଆ ଲାଗୁଥିଲା ଦେଖବାର୍ ଲାଗି, ବେକ୍ କରବାର୍ ଲାଗି ମନ୍ ନି ଲାଗୁଥାଇ। ତାପରେ ଇଟା ଡାନ୍ସ ଦେଖି ସାରଲା ପରେ ଆମେ ସବୁଆଡ଼େ ବୁଲଲୁ। ବହୁତ ବଡ଼ ଏରିଆ ଅଛେ, ବୁଲବାର୍ ଲାଗି ବହୁତ ଟାଇମ୍ ଲାଗୁଛେ, ବହୁତ ଜିନିଷ୍ ଅଛେ ଦେଖବାର୍ ଲାଗି। ଆଗକେ କେନ୍ ଜାଗା କେନ୍ତା କରି ବୁଲଲୁ ଯେ ନେକ୍ସଟ ପାର୍ଟରେ ଦେଖମା। ଭିଡ଼ିଓଟା ଯଦି ଆପଣମାନକେ ଭଲ୍ ଲାଗୁଛେ, please like, share and subscribe to our channel. Okay friends, bye.